ก็นี่ตาตนาดอเนี่ย2544คุนี่ก็จะตะกรี1362คุนี่อุดุเฮมันดาซองอุดุซองเรงกาลาปยาตุลาภิจอ13เยตะกรี2000ปีจันทวารีละ21เยตะเน็งกะนุยนี่ညနေတွင်ရန်ကုန်တိုင်းရန်ကုန်မြို့ရန်ကင်းမြို့နယ်ကြောက်ကုန်းကျောင်းလံအမှတ်20နှစ်ဥပဒုတ်တော်ခင်မကြီးတို့ဤနေအိမ်၌လွန်ခဲ့သော6လခန့်ကတိုင်းပြည်အတွက်အသက်လူတန်းသွားတော်ပုံပြည့်စုံဆိုဤ6လပြည့်အထိမ့်မှအားဖြင့်ဇီစု၍ပြုလုပ်အပ်သောသင်္ကန်းအစရှိသောဒါနဝတ္ထုအစုစုတို့ကိုလူတန်းခြင်းဒါနကုသိုလ်တရဏဂုံသီလ၅ပါးသီလကိုစောင့်တရားခြင်းသီလကုသိုလ်ဟောကြားလက်တန့်ဖြစ်သောတရားတော်ကိုနာကြားခြင်းနာကြားရင်ကျင့်ကြံကြိုးကိုအားထုတ်ခြင်းဓမ္မတောနာကုသိုလ်ဘာဝနာကုသိုလ်အစုစုသောကုသိုလ်ကောင်းမှုအစုစုတို့ပြုပွဲ၌ဓမ္မဒါနတရားအလူအဖြစ်အမတဒါနအမြိုက်နိဗ္ဗာန်အလူအဖြစ်ခေါ်ကြအပ်တော်လူရင်းတူရှင်တရားတော်တဲ့ဇင်းတို့စောစောကပဲတဏ္ဍာရေးပြောတယ်ပုံပုံနဲ့တရားအထုတ်တာနဲ့ပတ်သက်အဲ့လိုမျိုးနာကြားခြင်းပါတယ်ဆိုတော့တရားအထုတ်တာနဲ့ပတ်သက်ပြီးတော့လည်းပဲဟောစရာတရားတွေကတော့အများကြီးပေါ့ဒါပေမဲ့လို့အများသိထားကြတဲ့ဥဒ္ဒံကြီးကိုတရားအထုတ်တဲ့နေရာမှာလူရင်းတူရှင်သိတဲ့နာတွေကိုဦးဇင်းတို့တော်ရင်တူရှင်းဆိုတဲ့အတိုင်းအကျဉ်းအားဖြင့်ဟောပြမှာပေါ့လေ။အဲဒီတရားတော်ကြီးကဘုရားရှင်ကိုတော်မြတ်ကြီးဟောကြားတော်မူခဲ့တဲ့တရားဖြစ်လေသောကြောင့်တရားတော်ကိုမဟောသေးမီမနာသေးမီတရားပိုင်ရှင်အစစ်ဖြစ်တော်မူသောအစိမ့်လေးကသုံးလောကထောထာတပ်ပင်ယူဘုရားရှင်ကိုတော်မြတ်ကြီးကိုတရားဟောမဲ့ပုဂ္ဂိုလ်ကရောတရားနာကြားကြမဲ့ပရိသတ်တွေကပါဂုံတော်ပုံတော်တွေအာယုံပြုပြီးတော့လက်အုပ်ချီမိုးရှ िख ိုးကြပါအောင်ဆိုနမောတတ္တဗုဒ္ဓေါအရဟံသမ္မာသမ္ဗုဒ္ဓံ။နမောတတ္တဗုဒ္ဓေါအရဟံသမ္မာသမ္ဗုဒ္ဓံ။နမောတတ္တဗုဒ္ဓေါအရဟံသမ္မာသမ္ဗုဒ္ဓံ။ဘဂဝတောဘုံတော်6ဆုံးကျေးဇူးကုန်နှင့်ပြည့်စုံလေပြည့်စုံတော်မူပါပေထသော။ဘဂဝတောလောကရ3ယဘုံ3ဌာန်၌ကိလေသာမန္တမြကိုတခုမကြံပဲလန်ထွေးအံ့တော်မူပြီပါပေထသောအရဟတော1500ကိလေသာယံသူအပေါင်းတို့ကိုအရဟတမေတံလျက်ဖြင့်ချိုးဖြက်တပ်ဖြတ်တော်မူပြီပါပေထသောအရဟတော်တံ္ဍရာဆက်ဤအကန့်ကွက်ဖြစ်ကုန်သောပုံညာဘိသင်္ခါရအပုံညာဘိသင်္ခါရအာနိသဘိသင်္ခါရဟုဆိုအပ်ကုန်သောတန္တရာဆက်သင်္ခါရအကံွက်တို့ကိုချိုးဖြက်လဲချိုးဖြက်တော်မူပြီပါပေထသောအရဟံတော်စိတ်ကြွယ်ရအယနိုင်မကောင်းမှုတွေမှန်သမျှကိုကိုတော်ဖြင့်လဲပြုတော်မမူနှုတ်တော်ဖြင့်လဲပြောတော်မမူစိတ်တော်ဖြင့်လဲကြံစီလဲကြံစီတော်မမူတတ်ပါပေထသောအရဟံတော်လူနတ်မြမတတ္တဝအပေါင်းတို့ဤပူဇော်ဥခိုင်ရှိခိုးခြင်းကလဲထိုက်တန်လဲထိုက်တန်တော်မူပါပေထသောသမ္မာသမ္ဗုဒ္ဓတာသစ္စာ၄ပါးမြတ်တရားကိုပိုင်းခြားထင်ထင်ကိုယ်တော်တိုင်သိမြင်တော်မူပြီပါပေထသောဒါနဗုဒ္ဓတာထိုသစ္စာသိမြင်ဘုရားရှင်ကိုတော်မြတ်ကြည်အားမေဖျားတပည့်တော်ဤနောအမကံတရားဟောနာဘေးရန်ကွာ၍ချမ်းသာလိုလားဘုရားတပည့်တော်များတို့ဤနမောယိုတိမြတ်နုလက်အုပ်မိုး၍ရှ िख ိုးဥညွတ်ချင်းသည်အထုဘဝတိစင်စစ်မသွေးအမှန်ပင်ဖြစ်ပါပေတတိအိမီနာဗုဒ္ဓပနာမီနာဤသို့ဘုရားရှင်အားရှ िख ိုးရကြောင်းဖြစ်သောပနာမအစီရနာကြောင်းမေမအောင်သေးခင်အောင်ကြီးတင်၍အောင်မြင်အမျိုးတရားဟောမဲ့ဘုရားတပည့်တော်အားနောအမကံမအောင်သေးခင်အောင်ကြီးတင်၍အောင်မြင်အမျိုးတရားဟောတရားနာကြမဲ့ဘုရားတပည့်တော်တို့အားဆရာမင်္ဂလံတွင်ပါဏတံယမံအပေါင်းအောင်ကြောင်းအောင်ရအောင်မင်္ဂလာတိအထုဘဝတု
me ji le ka ma lwe lat do sat sat ma tu aman min phit ba si ta di ka ni taya do ho ya chin a chang yin ga do lon ga de 6 la ka 6 la lauk ga tai bi a twet a the pe lu twa de yin ni ti cha ta yarana phit de ko pye song so ye ဘုရားဆိုဆိုကိုအကြောင်းပြုပြီးတော့သူ့အတွက်ရည်မှန်းပြီးတော့ကုသိုလ်ကောင်းမှုတွေပြုချအဲ့လိုကုသိုလ်ကောင်းမှုပြုချတဲ့နေရာမှာဟောခဲ့တဲ့တရားတွေလည်းဟောခဲ့ပြီးပါပြီဒီနေရာမှာဓမ္မဌာနတရားအလူအမတဌာနအမြင့်နိဗ္ဗာန်အလူအလူတကအလူတွေမှာတရားအလူအမြတ်ဆုံးမိမိတို့လည်းပဲတရားနာကြလို့မိမိတို့နဲ့ယင်းဤတဲ့ဆွေမျိုးသားချင်းပရိသတ်အပေါင်းအသင်းတွေကိုလည်းတရားနာကြစေလို့ နောက်ပြီးတော့လည်းတကယ်အားထုတ်တဲ့အခါမှာလည်းပဲဘုရားရှင်ကိုရောမြတ်ကြီးရဲ့အလိုကြတည်တည်လာတွေတည်ပြီးတော့အားထုတ်နေကြတဲ့သူတော်ကောင်းတွေကလည်းရှစ်ဆက်ပြီးတော့လမ်းကြောင်းမှန်မှန်နဲ့အားထုတ်ဖို့အားမထုတ်ရသေးတဲ့သူတော်ကောင်းတွေအတွက်လည်းပဲအားထုတ်တတ်အောင်အခြေခံလဲဟုတ်ဝိပဿနာမှာအခြေခံလို့မရှိတော့လဲပဲအားမထုတ်တတ်သေးတဲ့ပုံကိုယ်တွေအတွက်စအားထုတ်တတ်အောင်ဟောလို့အခြေခံလို့သုံးလိုက်တာပါ
Punya neighbor yade a tea, Persian go to me, you hold on mutade. They are the good, who's in a nalle be on, yam, pure be hobby chasu. Tama he do yatabu dan bazana di. The bali dog at the yalo antojante, Ogumia. Shadow dangado mia. Along Jabu nature. Tama he do yatabu dan bazana di. Tama di she de Boguha. A whole dang a man dang mean a dee. Zagalon Liriga, was in a Zagalon Bureau and Bureau and Tambu Gigi Mama Nalon Dwing Biro Tambu Shishi Biole Shiba. The Madi Shide do ah. A whole dying a man and dying mean a three day. Dinia my Gide Lumadoma. I don't like that, don't sort of mean a three day. They are a low out of the Niama, the Vido Bashu Amale, Baji Amale, Lukanaka meet up. Bago shulu le uzenoga mabiolu. Bago chilu le mabiolu. Aku gua yo ba shu male. Ba ji male. A whole day a man day mienbo su yin ba lu le tamadi. Ba lu ra le. Tamadi di. Tamadi su na ga lebe. Tamahi do yata budan bazana di. A whole day a man day mien na inde. A vinyan bo o. ပေါ်အောင်လို့မြင်းနိုင်တဲ့သိနိုင်တဲ့အသိဉာဏ်ပေါ်အောင်လို့ကျေးဇူးပြုတဲ့တမာတိဖြစ်ရမယ်တမာတိကနှစ်မျိုးရှိပါတယ်အဟုတ်တိုင်းအမှန်တိုင်းမြင်းနိုင်သိနိုင်စေတဲ့ဉာဏ်ပေါ်အောင်ထောက်ပံ့တဲ့တမာတိရေကိုကြည့်ချင်တာကိုပဲကြာကြာကြည့်နိုင်သိနိုင်မြင်နိုင်တဲ့တမာတိရေလို့နှစ်မျိုးရှိပါတယ်တမာတိကိုနှစ်မျိုးသဘောပေါက်လိုက်ပါကြာကြာမြင်နေတွေ့နေအောင် ကြည့်နေနိုင်အောင်အားကောင်းတဲ့တမာတိကတစ်မျိုးအဟုတ်တိုင်းအမှန်တိုင်းမြင်အောင်သိနေနိုင်အောင်ကြည့်နေနိုင်အောင်ထက်လိုက်ပေါ့ကြည့်နေတာသိအောင်မြင်အောင်အထောက်အပံ့ပြုတဲ့တမာတိကတစ်မျိုးတဲ့အဲ့ဒီတမာတိကပထမတမာတိကကြာကြာဒုတိယတမာတိကအမှန်တိုင်းမြင်အောင်နှစ်မျိုးပါအဲ့ဒီတမာတိလေးအရင်ကွဲစီခြင်းကြာကြာကြည့်တယ်ဆိုတာကဗုဒ္ဓအနုတ္တတိဖခင်အာယုံပြုကြာကြာကြည့်တယ် ပထဝီကတိုင်းအထုတ်တယ်ပထဝီမြေကြီးကတိုင်းဝန်ကိုကြာကြာကြည့်တယ်အာဘောကတိုင်းတေဇောကတိုင်းပေါ့အာအတုပကမ္မထံကြာကြာကြည့်တယ်အဲ့တော့ကြာကြာကြည့်တဲ့တမာတိဒီတမထတမာတိအဟုတ်တိုင်းအမှန်တိုင်းမြင်အောင်သိအောင်ထောက်ပံ့နိုင်တဲ့တမာတိကြတော့ဝိပဿနာတမာတိမိမိတို့စိတ်ကလေးမိမိတို့အာယုံကလေးကိုမြင်အောင်သိအောင်ကြည့်ကြရှုကြတယ်လို့ပြောကြတဲ့အပြောနဲ့ပြောရင် จาจาเมียนอองจาจาติอองจิเมยตมะติบาตมะติเลยสอยตมะทะตมะโกกะจาจาเมียนจินเนโกกะจาจาตุ่ยเนจินเนโกกะดิอายุงโกเปจาจาลิปงพอท้าจินเนดาเลเปตมะริชิยาดาเวอะริตมะริกะบาตมะติเลยสอยตมะทะตมะติสิทธิ์แท้มามิมิโรติท้าดาเนตะเมียวตะมีลิผิดตวาลุซะวีซะวาลิผิดตวาลุลวยตวากวยตวายิงอามะนาเนเปลี่ยนดามิขาไดโลเวปอ အခုတမာဟိတောယထာဘူတံပဇာနာတိတမာဟိတောဆိုတော့တမာတိရှိတဲ့ပုဂ္ဂိုလ်အတွက်ပုဂ္ဂိုလ်အား
ยถาบุตังปะสานาติอมันไตญญีบุอมันไตตี้บุโซดาโกนอกกันปาลีโกทอดสะอะดออาภิณีตมาติติอมันไตญญีไนลาเมตมาติอมันไตตี้ไนลาเมตมาติอมันไตญญีไนตี้ไนเนโซดอมิมิรุสึกกายอจาจาตีนี่มาลาอเมเรมเมเปียงเลนี่มาลาโลจิมิมิรุต่วยนี่ญีเนยะเดอายุงะยอเบอายุมะโซจาจาตีนี่ดาลาฮอดะเมียวฮอดะเมียวเฉ็ดเฉ็ดเฉ็ดเปียงนี่ดาลาโลเอรี่นอกกันปาลีโกทอดดออาภิณ ยถาบุตังปะสานาติโกถอดต่ออาภิณชีกะตมาธิติโหตะเมียวโคตะเมียวผิดနေတာကိုသိနိုင်နေညံကိုအထောက်အကူပြုတဲ့တမာတိမျိုးတဲ့စာလို့ပြောရင်ခဏိကတမာတိပေါ့ခဏိကတမာတိပါတဲ့ဒါမိမိတို့သိသွားပြီတမာတိနှစ်မျိုးအဲ့ဒီတမာတို့နှစ်မျိုးသိသွားတော့တမာဟိတောယထာဘုတံပဇာနာတိအဲ့ဒီတမာတိသာရှိအမှန်တိုင်းသိမယ်မြင်မယ်ဆိုတော့အဲ့ဒီတမာတိရှိအောင်ဘယ်လိုအားထုတ်ရမလဲလို့ပြောရင် အချိန်တိုင်းအချိန်တိုင်းမှာတမာတိရှိဖို့ဆိုရင်အချိန်တိုင်းအချိန်တိုင်းမှာတမာတိရှိအောင်နေပေါ့အဲခဏိပြောချင်တာကတော့ယထာဘုတံပဇာနာတိကိုပြောချင်တာပါယထာဘုတံပဇာနာတိအဟုတ်တိုင်းအမှန်တိုင်းဖြစ်နေတာကိုကြည့်တယ်ဒါရှုတဲ့ကြည့်တတ်တဲ့ပုံကိုယ်တွေအတွက်ရှုလို့ကြည့်လို့ပြောတာပေါ့လေတကယ်တမ်းကျတော့ယထာဘုတံပဇာနာတိအဟုတ်အတိုင်းအမှန်တိုင်းမြင်ရသိရမှာအဲ့လိုမြင်နေသိတယ်ဆိုတဲ့နေရာမ
ဥစဉ်တော့သုံးညနာကတော့ညံတွေးလို့ပြောလိုက်ချင်တယ်တကယ်ညံတွေးလက်တွေးလို့ပြောလို့တော့တိတ်မကောင်းတကယ်ညံတွေးနဲ့လည်းတွေးရမှာပါတဲ့တိဘုံတိနီသုံးမျိုးဘဟုတုတတိရမယ်စဉ်းစားပြီးတော့လေတိရမယ်တကယ်ညံတွေးနဲ့လည်းပဲတိရဒါပေမဲ့ဘဟုတုတနဲ့ပြောကြဆိုဘုရားရှင်ကိုတော်မြတ်ကြီးကဟောတယ်ပြောတယ်မချွေးမချန်အမှန်အတိုင်းဟုတ်တိုင်းမှန်တိုင်းပြောတယ်ဟေးတဲ့တလောကလုံးမှာကြီးလိုက်စမ်းနေ ဘေးရုပ်သဘောတွေပဲဖြစ်ဖြစ်အကုန်ပေါင်းထားတာဖေးရုပ်သဘောတွေပဲဖြစ်ဖြစ်အကုန်ပေါင်းထားတာတစ်ပင်ဆိုတဲ့ရုပ်သဘောလေးပဲအရွက်ရဲ့အခက်ရဲ့အကန်းရဲ့ပင်စည်းရဲ့အခောက်ရဲ့အကုန်လုံးဘာလို့ထားတာလဲပေါင်းထားတာအိမ်လေးပဲထုတ်ရောက်တိုင်းများကြံခင်းအမို့နန်းရအကာအကုန်လုံးဘာလို့လဲပေါင်းထားတာဒါဘဟုတုတနဲ့ပြောလိုက်တော့မိမိတို့ညံကရောတကယ်လက်ခံမထားဘဟုတုတသိပြီးရင်ဘာမှလာရမှာလဲ စဉ်းစားသည့်လာရမယ်မိမိတို့ညံနဲ့လိုက်စဉ်းစားရမှာနော်တခါတလေဘဟုတုတပြောလိုက်တာနဲ့ချက်ချင်းကိုညံကစဉ်းစားပြီးသိသွားတယ်တခါတလေကျတော့လည်းစဉ်းစားပြီးမသိဘူးလေတခါတလေကိုစဉ်းစားပြီးသိထားတာမျိုးနဲ့ဘဟုတုတနဲ့လည်းပဲအဲ့အချက်မှကြဖြစ်ဖြစ်ဖြစ်ပါပြန်ပြောမယ်ဘုရားရှင်ကိုတော်မြတ်ကြီးကဟောတော်မူပါတယ်တလောကလုံးမှာယုတ်တွေပါလောက်ထားတာပေါင်းထားတာကြည့်ပေါ့အဲအင်းကပေါင်းတယ်ဖုရား
ไอ้ที่ชีตะเมียนก็ยอป้องถ่าดาเว้ยอะกูมิมิรุไถนี่แหละเผียนก็ยอป้องถ่าดาเว้ยไอ้พลาสติกจูเลยอ่ะเลยเว้ยป้องถ่าตุ้ยตั่วล่ะไม่ดีเอ้อล่ะนี่กูอิญบ่ฮู้ตุฎะอิญสิบาสาอุสุดากะสายั่วดิป้องถ่าดาสายั่วสุดากะเลยเว้ยบาดิป้องแม้บ่ป้องแม้ขณะถ่าไล่บ่าวดิแล้วแหละเราอําเจอน่ะยุคดิป้องถ่าดาเฮ้ยยุคดิป้องถ่าดาเฮ้ยหลูดิโลโลเลยเปล่าได้มาบ่แล้วแหละบาดิเว้ยป้องถ่าดาพะยะก็พะยะရှင်กูรอเ
ကိုယ်ခန္ဓာကိုယ်ကြီးမှာတော့ရုပ်မရှိဘူးလားအနေဆုံးတော့ခေါင်းရကိုယ်ရချက်တော့ရပေါင်းထားတာပဲအခေါင်းခါကိုယ်ပေါင်းခေါင်းရကိုယ်ရချက်တော့ရပေါင်းတယ်လို့ဟာချက်တော့မှလည်းပဲခြေစလုံးရပေါင်းရဟာကိုယ်မှလည်းပဲအကုန်လုံးအဆုပ်အသင်းနှလုံးလက်ခေါင်းမှလည်းပဲနှရွက်မျက်စိအကုန်မှလုပ်ထားတာလေပေါင်းထားတာဟုတ်တယ်နော်အဲ့ဒါဒါနဲ့ပကံလေးကိုင်ဖန်ခွက်ကလေးမလုပ်ထား ဖန်ခွက်တစ်ခွက်လို့ပြောပေမယ့်အဲ့ဒီဖန်ခွက်တစ်ခွက်ကဘာတွေပေါင်းထားတာသူပေါင်းနေတာတွေပေါင်းထားမှာပဲဟိုစကားကြိုပြောရရင်တော့ရုပ်တွေပေါင်းထားတာပေါ့လေထုတ်လာအဲ့ဒါဟုတ်လားပေါင်းထားတယ်ဆိုတာကပေါင်းနိုင်တဲ့အာရှိတုံပေါင်းတာပေါ့မပေါင်းနိုင်ပေါင်းနိုင်တဲ့အာမရှိတော့ရင်မပေါင်းတော့ဘူးပေါ့ဖန်ခွက်လေးကြကွဲသွားတယ်ကြလို့ကွဲတာလားမပေါင်းနိုင်တော့လို့ကိုကွဲတာလားလောကတဘောနဲ့ပြော
ตัวเป้าหลามดิแต่เนี่ยตะลอกะลงมาชื่อตะเนี่ยยุบตบอเตียนนี่ก็ยุบเนี่ยปัตตะตาริก็ป้องท่าระบาเฮโลเปียวหิงเนเนดิตู้ปิญญาณเนี่ยมีเนี่ยป้องท่าเดตัตติริส่งโลบาขึ้นนี่ล่ะเนี่ยป้องนี่ล่ะเด้ป้องท่าเดตัตติริไม่ส่งเนาะหิง
ก็ต้องมาเวดิพังกวยตะลงลงกวยดิพังกวยกวยดันทาตะคันนี้กะลีลีดิซ้อดิอายุกะลีดิสิเดนี่โหพลาสติกยกลีดิลูลูลูอยวยลောက်หานี่ดิลูตะคันนี้แท้พลาสติกจูละบาละเป็ดโหลละกะลีเป็ดตัวดิไอ้กะลียกลีเลยบาลุถาดาเลยป้องทาดาเวดิแต่คืออาจารย์มะลาลูลูเดียวเยเล่เป็ดตัวดิอายุเยเล่เยเป็ดตัวดิอากว่าเหรอก็ป้องทาดาเป็ดตัวดาเว เออตะคือรอสิดาบ่โหว่าอายุพะยาดิอ่ะอัตถิพะยาโดดาริลูทินท้ายเนาะแล้วไม่เปล่าตัดกูเลยแต่แม้ตะเกยอมันต้ายก็บาเลยป้องท่าดาญินเนาะไอ้ป้องท่าดาเมตตาไปไอ้เตียรี่วอมาฮ้อล่ะแกเลยมะเนกก็เลยตะเกยโหลเนี่ยเลตมะดิตะเซ็งเย็นเนี่ยเล็กกะลีเป็ดตัวดิป้องท่ามันตีได้ลูกอ่ะงูอู้มะล่ะมึงงูรู้ป้องท่าได้อ่ะตัตติกုံรู้ตูบาผิดเลยเป็ดตัวดิ อะไรอยู่ตะพอป่ะกายีกายานุปัตติวิหรติอาตาปิตัมปะสานโนตติมาวินิยะโลกิอภิสสะโดมนัตตังจาผู้มาบ่มหาตริปทานะตุจิธรรมหาตริปทานะตุจิก็ฮ้อจินโลถ่าเตเกดากายีกายานุปัตติวิหรติหกายะกูกายะโลอภัมมันอัตถะบาเลเมียนอองจิเดเมียนอองชุเดเมียนอองมัดเดบะลูเบ้เปาะๆเมียนอ่ะเมตี่อ่ะเมบ่ ถ้ามีกายะสุดาบาลอบาลีเด้กายอติตมุห่อตมุห่อตึนขาดอกายอเด้กายะสุดาอป้องเมเด้ไอ้นี่มหาตริปทานะตุจิมาจี้ไล่โตษิญเด้โดดเต็งตากาดาแลရှိတယ်လေအတာအသွေးအကြောရိုးတွင်းခြင်းစီအများကြီးပေါ့လက်သေးခြေသေးသဘင်တို့ရှိတယ်မို့လားကေတာလောမနတ်ခန္တန္တသဇောအဲ့ဒါကမြင်အဲ့ဒီသဘင်နေအဲ့ဒါတွေကိုမြင်အောင်ကြည့်ခိုင်းတာလားအားလုံးပေါင်းထားမှန်သိအောင်ကြည့်ခိုင်းတာလားမှန်ပါဗျာ ดูดินตากรรมฐานสีเปลี่ยนโลษิญสะบินเข้าได้มั้ยล่ะอมวยฉีเด้เล็ดๆตั้วอเยอตอจ้อโลเอ้อดุโลမျိုးนี่ไลท์สู่ได้ปกติเนี่ยเอ้อดานี่กูเมียนออนไลท์จีนี่จ้ะดาญาเลยไอ้นี่เมียนออนจีโอเนี่ยพระยาสู่โลดาหมอบูเด้บาละป้องท่าดาดามากายะอธิเบกูติมากายะนุปัตตนาตติมากายะนุปัตตนาตติปะทังสู่ดาบาละบากูเมียนมาเลยป้องท่าดากูเมียนมาเลยสะตะหลุเดียวลั้นหยอดเด้ จั่วเด้ลั้นเด้ฉะเด้ดังนั้นตะลั้นมาบาดิป้องถ่าเลยจั่วดาเยลั้นดาเยฉะดาเยป้องถ่าดาเนาะจั่วดาลั้นดาฉะดาก็ดูไดตีบาดิตะบ้อปอกล่ะมะดิดังนั้นจั่วดาเยลั้นดาเยฉะดาเยกูป้องดาป้องถ่าไล่ตัวชิงตะลั้นหลูเปียวรอจั่วดากูเลยเป้เปลี่ยนจี้จั่วได้แท้มาเลยเป้บาเลยบาดิป้องมันเนาะไม่ตีได้กูขนาดถ้าตี้แยกเมียนมาบาเลยป้องเนี่ยตะบ้อกูมีด้าสุเลยเป้บาลุถ่าดา มีดาสุนี่ป้องถ่าล่ะบ่ตุกันส่งยินป้องนี่มากันกုံยินกล้วยตัวมาเว้ยไอ้นี่ป้องไหนเนี่ยอาชิยบาผิดมั้ยเนี่ยป้องมั้ยป้องไหนเนี่ยอากုံยินไม่ก็มาป้องกูมีอยู่เลยตัวฮะตัวอเคเลยตัวฮะตัวอฉองเลยตัวก็ดาบาดิป้องถ่าล่ะป้องถ่าน่ะบาดิป้องป่าวสายยินเนี่ยผีเยไล่ได้เนี่ยบาผิดจูตัวดิมีอยู่จูတော့บดุว่าใส่ปูတော့บดุว่าใส่ไม่ปูโหไปจูได้อไปเลยยีรู้ยาดาเว้ยดิเว้ยจูได้อไปเลย ยีรู้ยาดาบิเปิ้ลอ๋อเมียอยู่เลียป้องท่าบิดิโลโจดัดดิโลดุขขันนาโกเลยเวป้องท่าดาเวโจดัดดาเวดุมีตาสุเลยเวป้องท่าเลยโจดัดดาเวดุโลกะจีเลยเวป้องท่าเลยโจดัดดาเวดุบะละอะยาดาสิเลยเตยอะยาดาถูกล่ะกายีกายานุปัตติวิหรติป้องท่าเดตะบอกูป้องท่าเดตะบอกูโลอะผะปันอะผะมันอะแท้ๆเมียนอองจี้ไล่ซ้ํามาติไล่ซ้ํามาติอองเมียนอองจี้ไล่ซ้ํามาอะถုတ်ไล่ป้อ อาตาปิตัมปะสานโนตติมาวริยะရှိရမယ်ဉာဏ်ရှိရမယ်တတိရှိရမယ်အဲ့ဒီပုံမျိုးနဲ့ဒါကြည့်တယ်အခုပေါင်းထားတဲ့သဘောကိုမိမိတို့ဟောရင်းပြောရင်းနဲ့ဘဟုတုတ္တသိမသွားဘူးလားသိနေပါပါဆိုင်နာမေကဉာဏ်နဲ့ရောမသိသွားဘူးလားအဲ့ဒီလိုသိတဲ့အချိန်မှာတတိရှိမရှိလူငြိမ်လို့ရှိတာမဟုတ်ဘူးပြောတာမဟုတ်ဘူးနော်လူလမ်းလျှောက်ရင်းနဲ့လည်းဒီဟာမျိုးစဉ်းစားမိရင်လည်းဒါတတိရှိနေတာလူပြေးရင်းန
ကိုယ်စဉ်းစားလို့သိပါတယ်ဆိုကြတဲ့ဉာဏ်ရောရှိတာပဲလူငြိမ်းနာမငြိမ်းနာနဲ့မဆိုင်ဘူးမျက်စိမိတ်တာဖွင့်တာနဲ့မဆိုင်ဘူးတဲ့ဘဟုတုဒ္ဒါကဘဟုတုဒ္ဒါကိုပဲဖတ်ခြင်းဖတ်နာခြင်းနာစသည်အပြင်နားထောင်ခြင်းနားထောင်ဘဟုတုဒ္ဒါဉာဏ်လည်းရှိရမယ်စဉ်းစားတဲ့ဉာဏ်လည်းရှိရမယ်ဒါမြင်ကာယရှုခိုင်းနေဆိုတာဘာကိုရှုခိုင်းတာလဲပေါင်းထားတဲ့သဘောကိုရှုခိုင်းတာ
อาจารย์บิตัมปันสันโนตติมาวินัยะโลกิอภิสาโดมนัตตังป้องถ่าเดตบอกก็ตติวริยะญาณเนี่ยชุโลมีนโลมัดโลตีโลบาเปียวๆตะเกตบอปอกตัวไปเลยวินัยะโลกิอภิสาโดมนัตตังเนี่ยโลกิไอ้ป้องถ่าเดตบอดิมาเนี่ยป้องถ่าดาเนี่ยปัตตะเดโลกมาวินัยะเปียวๆเดบาดิเลยอภิสาโดมนัตตังโลบาโดดาเปี่ยวบีเด้กูตะเกยก็เปี่ยวไหนไม่เปี่ยวไหนสิ้นซาจีดิป้องถ่าเดอากุ้งตัวเห็นตัวบาขึ้นมาเลย มาป้องหนอบูบ่พังโกลีจ่ากวยตัวอภิสาอย่าบ่าดาบ่ผิดผู้โดมนัตตาบ่ผิดผู้หุล่ะคลุกลีไตอภิสาโดมนัตตาบ่ผิดผู้กิริตาบ่ผิดผู้บ่เปียวไล่บ่ตะบ้อปอกเดนอดาปะสันเปี่ยวตัวเดโลบะโดตาบ่ผิดผู้บาลุบ่ผิดตาโดอะจ้องสุโลตูยอกล่ะเดอะจ้องกုံโลตูกวยเฮ้บ่ปะสันลีสุบตัวรอยอ ကုန်းလောကကြီးတစ်ခုလုံးကိုကြီးလိုက်စမ်းပါတဲ့ကြိုက်တလောက်ခွဲကြိုက်တလောက်ခွဲဘုရားရှင်ကိုတော်မြတ်ကြီးကဂေနာလောမာနာခန္ဓာန္တံတဇော့အာသဘင်အမွေချီသေးလက်သိဘာညာဆိုတာလေအဲ့ဒါလိုမျိုး32ခုထာတာကိုဟောတယ်လို့ကြီးတဲ့ထွက်သက်ဝင်သက်လေကြီးတယ်ထွက်သက်ဝင်သက်လေးဝင်လာတယ်ဝင်လာတယ်တချို့အာနာပါနသမထကမ္မထထုတ်တယ်အားထုတ်တဲ့သူများကြတော့လေချောင်းကြီးကိုမြင်ပြီးတော့အဲ့ဒီလေချောင်းကြီးထဲမှာ
ပေါင်းတဲ့သဘောတွေမြင်ရမှာလားပေါင်းတော့ပေါင်းမယ်နောက်မပေါင်းရင်မပေါင်းမှုတူးတဲ့ဘောကိုဘာမှလုံမရဘူးနော်အဲ့ဒါကိုအစအလေဆုံးမင်းမြင်အောင်ကြည့်လို့ပဲပြောပြောနောက်ဆုံးဝိပဿနာနဲ့ပြောရင်လည်းပဲလေကရှုသွင်းလိုက်တဲ့အခါမှာနာသီးဝနှုတ်ခမ်းရမှာပါလဲဆိုတာထိသွားတယ်ဒါလို့တော့လည်းထိသွားတချို့ကထိတာတွေ့တယ်ထိတာကလည်းပဲအမလီလေနဲ့နှာခေါင်းလေးနဲ့ပေါင်းလိုက်လို့ပါဖြစ်လားထိတာလေး
ကိုယ်ကလည်းမတွေ့ဘူးနော်ဘာလို့မတွေ့တာဆိုကမ္မဇာယုတ်တွေကမတွေ့ခဲ့လို့ကမ္မဇာအာကောင်းတာတွေမြင်ထိတာအာကောင်းတဲ့သူကတင်းတာအာကောင်းတဲ့သူကယောတာအာကောင်းတဲ့သူကလုတာအာကောင်းတဲ့သူကတူတူတူအာကောင်းနဲ့ပင်ကိုပရိသတ်နေကမ္မဇာဓာတ်အာကောင်းတာသူတွေ့မှာပေါ့ထင်ရှားမှာပေါ့ ဘာပဲပြောပြောအဲ့ဒီအာနာပါနလို့ခေါ်တဲ့ထွက်လေဝင်လေလို့ခေါ်တဲ့ထွက်တဲ့ဝင်တဲ့လို့ခေါ်တဲ့ကောင်းလေးအကောင်းလေးလို့ပဲသုံးလိုက်မှာပေါ့လေဒါကလုံးသုံးတတ်တယ်လို့လေနန္ဒီဝနှုတ်ခမ်းပြားလေးမှာထိလိုက်တာနဲ့တပြိုင်နက်အဲ့ဒီထိတဲ့ထဲမှာကိုပဲထိတာလဲတွေးတတ်တယ်တိုးတာလဲတွေးတတ်တယ်လှုပ်တာလဲတွေးတတ်တယ်နွေးတာလဲတွေးတတ်တယ်ပူတာလဲတွေးတတ်တယ်အေးတာလဲတွေးတတ်တယ်ငြိ
ตัวเจ้านี่รู้ป้องน่ะรู้ตัวบ่ป่ะอยู่ตัวเจ้านี่รู้ป้องอยู่ตัวเจ้าไม่เห็นเลยบ่ป้องเนาะบ่ป้อ อะไรเกิดมาไม่มีโรคฮะวันไปก็ปีนาพ้องน่ะจี้เลยส่วนเนี่ยไปปีนเนี่ยเท่มาตะชุกก็ปีนาด้วยเลยตะชุกก็พ้องน่ะด้วยเลยตะชุกก็ปีนเนี่ยไข่มาตะမျိုးฤทธิ์ด้วยเลยเตนาฤทธิ์ย่อดาฤทธิ์ปีนตัวတော့ย่อดาบ่พ้องตัวတော့ตีนดาบ่บาไปเปียวๆไอ้ที่เท่มากูไปบาฤทธิ์ขึ้นน่ะเลยป้องตาฤทธิ์ตะเมกายานุปัตตนาตติปทานสุดาโลยินตูชินเนี่ยเปล่าอย่างนั้นแหละเลยอย่างเปล่าอย่างบาเมียงจี้ไข่น่ะเลยป้องน่ะเมียงจี้ไ
公公表妹，路段路碰那表长，不喊皮肤，还怎么了？碰那表短来不喊皮肤，表短来不喊皮肤，来得起的漂亮样嘞，不喊皮肤的，不喊那么皮大长。哦，地久地下的，啊，公龙还八片，都帮你呢，帮忙帮你们来，帮。大概比我们也不低，哎，你看那俺那在长老所去吧，我们啦。洗澡不？大家可能帮他帮他帮他，都还多呗。地久个了，地久个呗。将来你的路地老家的房呢？哎，你家来呗。房呢？阿公用多皮包，看哒，看他家呀。他们家呀，努巴的哪里个？家呀，努巴的哪？哦，那我对不对？个把把阿龙话呢？对吧？那十厘米呢？对吧？哎，那里阿公话把房呢？他包呗。那时候公公要面龙里碰来看嘛，咱们人家爸爸会记包。面龙里碰来点看嘛，面龙里双击来点看嘛，面龙里细击来点看嘛，冷龙点看嘛，气龙点看嘛，哎你我啥干来点看嘛，等俺又来点看嘛，
A chain with you, Edel Kana Gojin, and Muyana Sabi, Ethari Levaluta. Found her aveno. For Danama Badibu. You the Boba Biodi. Ah, Sergeant S. Jam was sad at Daddy Mabiodi. Sergeant Almate. No, so go with me, Iria Batava with Chibo. Layonta and Yadwa Liva Iria, Yatawa Panagiro Shide, Layonta and Yadwa Liva Iria, Lupido Kongon Guagua, Bong, Iria Boga, Lame you, my not a mute Kongon Guagua, Lam you. Every leve, a muyadi dema, Bianji, Eddie Chima leve, Nikana Gurema Bafini. Found Hara Riva Dima, Bari Bounet, Lodaline, Nina Line, Tena Line, Yora Line, Buda Line, Ira Line, Dan Halle on Burano. Loda divinely, Yosim Hodibu, Nina divinely, Yosim Hodibu, Buda divinely, Yosim Hodibu, Ira divinely, Yosim Hodibu. But it was a Buddha with Yolu Bioin, Ira Jada Buddha and Ira and Sanjan Belly. Buddha Yolu Bioin and Ira with Yolu Bioin, Abuchetamau. And Mian Halle on my don't come on. Can I go to Golong Bound Hari? Edima Canyoning a beach at Chapuma. Canyoning a BJ, Chello, hey, a BJ Lubiota and a BJ di Valutara. Bari Bona, Canyon de Bari. Chedone, see le Bari, Sale Bari, Angane Bari, Bazonja le Bari, no beat a detention to like Bari. A go no bound, I know. Eddie bound had a come on a BJ Saji Mangan Langana. No BJ Gangana, La Sangana. Eddie Timan in a chintin di Bari, so the Canyon diga China, and a BJ Gachina. But love with Bound Havare, Chinidagado, Chini Mavi Nanidagado, Nani Mavi, the Porta Dagale, Pony Mavi, Sadi Dagale, Sunny Mavi, the Rob of Dolandi. Mali, she had to go only met me who would day in it, the Yanis or Edavi. No features of the Valutara. Bound Hara, Hindu Leve, Bound Harabe, Chi Hineve. Mali, I love thee in Gutakaya Nubatana, two wrong Bound Haras or Kukanabian Giro. What the mother? You never better be a Gunu Baluta. Bound Hara. I mean, the show is a BJ go long chejani. The show just see that BJ on my chejani. When I see Uli de Gontezi and you did it, but don't you did it, Mui, and now my canyon need che, ah, Gio Mui. Could you be the Yim you? A BJ, Balu Chiches, Sajara, the Tuzian and BJ, Balu Chiches, Sara, Lesra, Nerona, a poor party, and me a pediga, check you later, the Bojagi do. ตัวจาเกลุบิยอมล่ะไจ้เดไจ้เกลุบิยอมล่ะไจ้ตะลุบิยองบิเจกูไจ้ลุตะโบจาลุงบิเจกูไจ้ตะล่ะงบิเจซาลุงบิเจเยอะยะดากูไจ้ตะล่ะเปียงงบิเจกูไจ้ตะล่ะงบิเจเยอะยะดากูไจ้ตะล่ะไม่ซูงบิเจไจ้เลยส่วนตะอูลงจุยมางบิเจอะยะดาไจ้เลยส่วนตะโดลิตุไลยายบีบีขะยันจินนี้แลไม่หุดอกงยุบนี้แลไม่หุดอกอกงป้องทาดาลีกูบาเลยเอ้อล่ะเยอะยะดาลีกูไจ้ตะ ก็มีอย่าบางบีเจ้ยอย่าบางกูไจ้ตาล่ะไอ้อย่าบางซ้าได้ไอ้ไข่มาคันซ้าตบอจ่าดาลีกูไจ้ตาล่ะเปลี่ยนจิตบอปอกตาล่ะเก๋งบีเจ้งบีเจ้กูไจ้ตาหมูอย่าบางกูไจ้ตาอย่าบางกูไจ้ตาล่ะไอ้อย่าตาลีเนี่ยชาลีเนี่ยส่งเนี่ยคํามาเอโหหลูป่อลีคันซ้าได้เปียวได้ยามล่ะหุล่ะไอ้อย่าบางลีกูคันซ้าได้ตาลีชื่อเนาะหลุได้มา มิมิโรกะขันษาจินโนงะปี้เจซาดาละอะยะดาต้วยจินโนงะปี้เจซาดาเอ้อล่ะจีเวรณะตุเวรณะนุปัตติวิหรติอาตาปิตัมปะสานโนตติมาวิเนยะโลกิอภิสาโดมนะตังลูริหะเอริขันษาดาเตอุสาปิตะเรปองทาดากูละอะมะติอองโลอะมะนาเลลวยเรอะมะต้วยเนเมเนจะตะโบอุปมาเนปี้ ငါပြီးချက်ကိုစားတယ်ဆိုတဲ့နေရာမှာခရင်ကြီးနေရတတ်တတ်ပစုံကြောင့်ကတတ်တတ်ကျက်တော့ကတတ်တတ်အကုန်လုံးစုပြီးပေါင်းထားတာလို့မမြင်ဘူးအမလို့ဒီငါပြီးချက်ကမကောင်းဘူးဒီငါပြီးချက်ကကောင်းတယ်လို့ပြောကြတယ်ဘာလို့ပြောတာလဲဆိုတော့ပစုံကြောင့်နည်းတော့ပဲကောင်းမနေငါလုံးနေလည်းမကောင်းဘူးလေငါပြီးချက်ပါဆိုမှတော့မငင်ရင်လေမကောင်းဘူးလေတော်တော်ပေါင်းထားတာအချိုးမကျရင်ငါပြီးချက်ပြတ်တော့ဗောဒါပေမဲ့အဲ
bije tache yana. Eri kanzaji na jambo di dozi yane ngabije da ngabije dada maya uno. Dozi yane ya ba oma. Eri dozi yano ngabije do ba xia ya pui ya che ya biu ya we yane. Batu ajong biu da le so yin kanzara. Luwa da ngabije kanzaji na ba. Takha lije da ngabije saare li.
ก็เลยเล่าได้รู้ว่าประสงค์เจ้ากูเลยมาท้องนอกไปเนี่ยเช็ดเด็ดดูว่าเอาเก้าไม้ไทยไรเดี๋ยวไปเล่นเนี่ยในยูบิเทช่าไรเดี๋ยวหางกบิเจอายาบายาวานเลยซาเลยเอาเขยับปะลูกก็ขันซาจีนั่งงบิเจอยาดะวานเลยตัวบ้านเนี่ยเจ้าเขยลูกก็รู้เจ้าเขยกูมาใจเปลี่ยนไปรู้เจ้าเขยวานเลยใครมาเอริยาดะกูวุ้ดนากาโร่ขันซาไรตาไปประสงค์เจ้าเอริยาดะกูวุ้ดนากาขันซาเด ขยันยันดีอยากได้กูเลยวิรณาก็ขันซาเลยซาโร่งบีเจดูยังงานเนี่ยอยากได้กูเลยวิรณาก็ขันซาเลยอายุเนี่ยอยากได้กูวิรณาขันซาเลยให้งบีเจดออกมาขันซาบุให้งูดีออกมาขันซาบุให้ประสงค์เจ้าจะมาขันซาเมลูลูกาดาเล่าเองเล่ามาวิรณาก็รอมาเล่าผู้เลยลูกางบีเจดาขันซาเมให้เจ้าเขยกูมาขันซาบุลูกาเล่าเองเล่ามาวิรณาก็มาเล่าผู้เลยแต่ว่าเปล่าตัวนะ แต่นี่ไอ้เนี่ยน้องอ่ะลูกอ่ะเราขันซาเลยลูกอ่ะเราใจเดียวลูกอ่ะเราบ่ใจเลยสุดไปแล้วลูกเนี่ยวิรณาเนี่ยมาเกวี้ยบูไอ้เนี่ยน้องอ่ะงาโก้งาชิงงาเล่ห์งาเบ้งาเบ้รูปยอดอะไรกังข้าชิเล่สุดท้ายแล้วลูกเนี่ยงานเนี่ยมาเกวี้ยบูสุดท้ายแล้วเนี่ยงานเนี่ยมาเกวี้ยบูไอ้คุณมหาดีปัญหาตัวจีก้าดีก้าบาเบอร์อะไรสุดแล้วงานเนี่ยสุดท้ายแล้วเนี่ยเกวี้ยไรสัมมาเลยงานเนี่ยวิรณาเนี่ยขันซาหมู่เนี่ยเ
Tata, Mahohu, Naga, Tata, Widanaga, Tata. A Lulu no Nasuraga, baby, baby, of Yiman on the Dobu, the red out of all power. Ha, I dare he, Banka point, I dare he, Aircon point, I dare he, a you guys, eh? Luga, I dago, Machai, be me, Widanaga, I dago. Kanzana, eh? Erali, you lade, Aircon lepune, Bangali pune, E dole, Widanaga. Kanzana, eh? Damien G. You do let her do bounty, that abbe. Widanaga let her do. Kanzani Jarabe, I said Naba Barons at all. Eddie Nabalu, Loba Pijada, Nabalu, Doda Pijada, Eddie Nadama Barobu, so ye, Nagale Lulum of Yahoo. Kanzara got that, Nagata Dado, near 1998, the Diwuria Nyanshima. Yoda. The Bobo, you know. Below Yara, she tell a Piaho de Yaha. I would not Ubeka, would not go Shumala, Duka, would not Shumala, Duka, would not Shumala, Domanada, would not Shumala, Domanada, would not Shumala, that he cannot pay out. That he never owned doing two shins with that, Dika Yoda. Sazoga lets a do that do what were Tanani, but we Shumala, Dizor Shumala, Abo Shumala, Wayo Shumala. As I am assuming that what were Tanani, but in Maloney, oh, I could not bound her legal way in the war about it. That old Daga pointed at Puma. Gaya so that bound her, the Gaya Luba than my pitching by me, Amale, bound her at the woman. ပေါင်းထားတဲ့သဘောမြင်မှတော့ငါဆိုတာရှိတော့ဘူးအဲ့လိုပဲဘယ်အာယုံနဲ့ပဲကြုံကြုံဘယ်အာယုံနဲ့ပဲဆုံဆုံမိမိစိတ်မှာအမြဲပါနေတဲ့ဝေဒနာလေးကခံစားပါတယ်ခံစားပါတယ်သဘောပေါက်မှတော့ငါကမခံစားခြင်းလေတို့သူခံစားတာပဲငါခံစားခြင်းလေတို့သူခံစားတာပဲတကယ်ကြည့်တော့ငါဆိုတာယူနေတာပဲအဲ့လိုတုံးလို့တော့မရိုင်းပါဘူးနော်တို့သူဝေဒနာခံစားတာကိုငါကခံစားတယ်လို့ငါကဝင်ပါရသေးတယ်ငါကငါကဆိုပြီးတော့ ตะเวเวทนานุปัตตนาဆိုတာဘာတုံးဆိုရင်ခံစားတတ်တဲ့သဘောလေးကခံစားနေတာဒါသိအောင်ကြည့်တယ်ဟုတ်လားဖူးလဲခံစားမှာအေးလဲခံစားမှာချိုးချင်းဆက်ငန်းခါဖန်ခံစားမှာပဲလှုပ်လဲခံစားမှာတင်းလဲခံစားမှာဘယ်အာယုံရဲ့အရာဒါဖြစ်ဖြစ်သူခံစားမှာပဲတဲ့တခုစီကြည့်နော်လူလှုပ်ချင်တာကတတ္တဝေဒနာကလုံနေတာကတလူကသာအလုံးရှုပ်ပြီးဟိုကလှုပ်ချင်ဟိုကဖြစ်ချင်းဖြစ်ပါမယ်တဲ့ဝေဒနာကတော့ဘာဖြစ်ဖြ
ကိုယ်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 
ตะเมวีระนาโกวีระนาโลติสระบะโลติยะมาเนวีระนาลีกะดาละยิงวีระนาละวีระยะติดุขะขันษาตะเตตะบอลีกะดาบะโลตะละเนขันษาตวาดาวีระนาโกวีระนาโลติดาติวีระนาวีระนาติเดขันษาดาขันษาดาติเดโซเดเนี่ยอปูระปูระติเดหมะหุบุเนาะบาผิดสิโลโลเนงามะปาสิโลโลเฮงาขันษาดาหมะหุงากะวีระนาหมะหุวีระนากะเลงามะหุงาเนวีระนากะตะชาสิโยมะยะเดหะตวามะโยเนโลติสิจินโลท่านเลศิเดดิ
ပါလို့မမနေနိုင်ဘူးကြိတ်မနိုင်ခဲမရဖြစ်တယ်ငိုးကျင်တယ်ပေါ့တော့ကပရိဒီဝါဖြစ်တယ်ပေါ့ဒီအကြောင်းစဉ်းစားလို့ဒီအာယုံပေါ်လို့ဒီအာယုံနဲ့ပတ်သက်ပြီးတော့ဝန်းနေဆိုတာခံစားရတယ်ပေါ့လူကတော့တရားရှိလို့မခံစားဘူးနော်ငါမခံစားဘူးလို့နေမယ်ဆိုပေမဲ့ဟိုကောင်ကခံစားခြင်းနေခံစားလဲခံစားတယ်ဒီအာယုံမပေါ်နေတာဟုတ်တယ်မဟုတ်လားအမှန်ကအဲ့ဒီကလေးကတရားစာဟာဘွားကနေဆိုပေါ်သွားရ
ตัวเป็ดบาลุงอ่ะจะลောက်ดองขันษานี่ยัดได้สรว่างาก็ขันษาน่ะบ่ดีนๆตุ๊ตุ๊ไอ้ขันษาได้กองนี้กว่าบาลุงนี่ล่ะเนี่ยขันษานี่ล่ะตัวป่าวดําดิถ้าไถน่ะยัดดาตั้วดาเลี้ยงน่ะเนี่ยไม่เปลี่ยวได้ปูเนาะเฮ้ยเฉยแม้พี่ๆขันษาได้กองอ่ะเนาะขันษานี่มาสิทธิ์ดีสิทธิ์ดานุบัตติวิหรติอาตาปิตัมปะสานเนาะตติมาวิเมยะโลกิอภิสสาโทมนัตตัง สิทธิ์ดาสิทธิ์กูสิทธิ์สุดะตะบาตะบาวะตะมะไหนสิทธิ์สุดะเตยะไหนสิทธิ์กูเวอภัมมันทัตตะบาโลวะมะเนมีอองติอองผีดันเลยลวยอองเปียวเมตะคาลิมะเนอโซยคีดวาเสียชีเดโลเสียกายเสียเลยชีเดญะซอซออ้ายมาอะเซนปีมาไอ้เดไอ้เมียวผิดพูดะล่ะผิดพูดะลูกาไอ้ฉินนี่เดสิทธิ์กะมะไอ้พู ลูกาไอ้ฉินนี่เดสึกกะไม่ไอ้ผู้อริจะละหลูเนี่ยบาเลุละหูน่ะมายะไม่รู้โลดีน่ะมายะไม่รู้โลโคหาชุกะไม่รู้โลดีหาชุกะไม่รู้โลไอ้มาผิดเมย์ဆိုပြီးတော့အတင်းရွတ်ချပြစ်တာနောက်ဆုံးရွတ်လီလီဦးဇင်းတော့လက်တွေ့စမ်းမှုပါတယ်ရွတ်ဆိုလဲရွတ်တာလေနာနာကြီး၃နာကြီးရွတ်ဒီကောင်အဲ့ကိုမအဲ့ဘူးမှတ်ဆိုလဲမှတ်ကြည့်တယ်ရွတ်ဆိုလဲရွတ်ကြည့်တယ်ခုနလေးကြည့်ဆိုလဲကြည့်တယ်အဲ့ဒါ
ไม่เอ่ยชื่อไม่เอ่ยชื่อในสิ่งกูไม่เอ่ยชื่อในสิ่งมันตีเถอะกาลีเว่ไม่เอ่ยชื่อในสิ่งกูไม่เอ่ยชื่อในสิ่งลูกตีตีเองพาสบอบบ่าวมาเลยลูกฮัตตัดละสิ่งกัดตัดละใครงาดูเรงาดีเรงาเข้าเดียวสบุรีเลยก็สิ่งกูเลี้ยงงาเล่นนี่จ้าด่าเด็กเกิดทันสิ่งนี้ลูกเนี้ยมาใช้มือสิ่งนี้งานเนี้ยก็มาใช้มือเตี้ยบลูอาทัวมาดูเอาละไม่เอ่ยชื่อในสิ่งกูเอ่ยชื่อเอาลูกจีไม่ยากบุญหรอกไอ้เสี้ยตอกโป้โซ่เด้
ตะเจ้าหนาบลุบ่มีอ่ะซีดิเจ้าตะหลอดบ่ไม่ไอ้ผู้หนอตะชั่วตะยามแม่ไอ้เดเจอะมะลีไม่ไอ้ยิ่ชะไม่ไอ้บาตะโบป่าวมาไม่ไอ้เดสึกโกไอ้หยองลงมามาหมูผู้เด้งาก็ตะตะสึกก็ตะตะตะบ่ป่าวตัวล่ะเตียนอ้าถုံนี่จ้ะแล้วไอ้นี่นาลีนี่จ้ะตลอดๆๆๆสึกาเปาะบาเด้ตาสึกาเปาะแม่หนอไม่ตีอยู่ป่าว ตะคายจ้ะรอยิตาวินเนี่ยจูๆซาๆเนี่ยอูปิเอ็งปิอลุอกายปิตาปิมะยาปิซุยปิมิ้วปิเฮ้ตะยาย่าอ้าถုတ်เลยสุบิอ้าถုတ်เดตะนายีตะนายีอ้าถုတ်เดเฉิงจ้ะรอดิซาปิกาซาสุรอไงไลดาลွန်ยอไอ้ฉินไลดาลွန်ยอลูกก็รอเฮียเมลุอะเต็นเพ้โยสีรีบาดิป่อลูกก็มาไอ้ฉินมูสึกกาไอ้ฉินนี่แหละไอ้ไอ้ฉินเนี่ยสึกโกลูกก็บาแล้วมาไอ้ฉินอ๋องลุไม่หาบุหนอ ไอ้ฉินน่ะก็เผาะด้วยนี่พระยาชินกรมเนี่ยดิเปาะพี่ตาบาเนี่ยลงไม่นี่ตรงไอ้ฉินเนี่ยส่วนเนี่ยลงพ้นไล่เนี่ยลงพ้นยะดาเนี่ยมาไอ้ฉินนี่บาได้ส่วนเองไอ้อสะก็สะเปาะยินเนาะอำ่นนี่ได้กรรมฐานโหเปียงไล่ตะชั้นกรรมฐานอ้าทุบไอ้นี่กรรมฐานอ้าทุบลงมาเฮ้ไอ้ไล่บาได้ไอ้ฉินบาได้เลยส่วนเองเนาะมิมิยะทาได้สาดิพระยาชิโคดิโกใส่แท้ก็ย่ออ่ะไอ้ลุยุลงมาไอ้ฉินไงมิหมูไม่เปี่ยวเตบาบุสรุษิเ
machine that may body. I don't know, my body is when Nadia Sandari is where Lady Chidi San, Juju, Bubia, low light day, Sanema, love his food. Edama, eating a new chip, I did as a Lanta shall light it. Lanta shall I will do my eating a new chip, I did as a Ada, be like all. Tashima Moglan Guromia Gida, Johanna Chidi, they are. Then you eating a media, eating my eating on Lulu, every need you about it, every minute long, Maloney, a tin soup might be rather eating a woman county. ชอบพูดมาป่ะยาล่ะมะอยากรู้ลูกก็ไม่ไอ้ฉินนี่มั้ยสึกก็ไอ้ฉินนี่แหละบาตะบ่ป่ะมาลูกก็ตัดๆสึกก็ตัดๆไอ้ฉินเนี่ยสึกก็เลยไอ้ฉินเนี่ยสึกโหลตีลูกก็ตะชาไม่ไอ้ฉินเนี่ยสึกก็เลยไม่ไอ้ฉินเนี่ยสึกโหลตี
My agent, Ludy Kennedy, I got the other best of my agent, I say, go, itchy on lonely jaddy. Itchy, I say, go, my itchy on lonely jaddy. Itchy, I say, go, my itchy on lonely in Hadiyavitina. My agent, I say, go, itchy on lonely, not the Yavitina. My agent, I say, go, itchy on lonely, Adala, and Nadala. I mean, I do Nane say, the chassis piedorama. The Catalino. Eddie BC, Kohale Mahu. The unlogene de Sega. Luga Maju de Muji, Gromaji de Mulo, Luga Baker, Tide. Luga Maji, Musega Bakinide. Chijin it, Luga Maluja Musega. Lujin it, Eddie Jada, Baraga, Satan, Baraga, Satan, Di Bazana, Di. Luga that the eight Lujina Sega. Tata Lugnaidala. Hello, Lujan, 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 Doham alone. Lujan Sega Valet, Tata, Elo Ligu Mianji. Lujan Sega, Agudo Piedalo, Magamus, who know the Chadiana Lodon, be beyond Bianco, Gudo Sapia. Gudo Sapia, Bianco. Emilio Senzaji, they are low out of the soda, Gudo Pi on Lodala, Gudo ye, Pitted the body with the on Lodala. Tame Ludia, they are out of the Gudo Pi on Lodago, where they are out of the Tenida. The Wapa Lamdi. Gudu yep shit at the bogo di Agudu yep shit at the body day. Titi. Agudu sura kumalu pene the cuddly du bingo guga and do the yaga. A ten lujin in the luga the divuri and yane, duro gonta dine, a ten vahil, a tar leve di sega. Lujin it. Erago taraga, Satan, di bazana di lo piacin from the hora. Nalezi genera, luga tata. Sega tata. Kulubura the bobola. Luga dada, Sega dada, the Kura Shida bo, Nala Bendon, Lumai di Jaro, Agudo Sage Epsikan. Nanet Duro Gong Sega Gripsila, you know, the Kadali Kudo Same Pipio, Juzari. Eight had Duro Gong Chila, you know, Kudo Same Yamia, Chilari, Agudo Same Neve Pitor. Now so eight had Duro Gong Duro Gong Chila in Jaro, Kudo Sage Pitor, Agudo Sego away, Makanobu. Eight of Bobito to the Lompia Diano, good to say Pier only nine, good to say a pit at the volley. The game Lumia, Georgia, Georgia, and Ludia Gibi Taja, Abri Yotana, and we take him a bus of Pierra and Netagane, a good of Pierre and Pierma. The Papa Ramadi, a little the same. Diluriga, a good of Pier on Munijaba. Good of Pier on Juza Jabari. Good of Pierre Niamale, good of Miami Pier on Juza, a good of the Catalito winnable. ตนายิโซตะคาตะลีไม่วินอูล่ะบลาวเดตะคากะ50 ตัวอนุตยกิริตาชื่อโดดผิดแต่ตะบอลีดิปาลาดิตะเกอะไรอันนี้ตะสินแต่ตัวเองตูผิดเลยเวกูตีดาดิอะกูตูผิดเลยตีดาเวกูตูผิดเลยตีดาดิกายานุปัตตนาตติปัฏฐานกายะชุไคเนโซดากะอะป้องเนี่ยอะกุ้งซุป้องทาดากูตะบอปอกปีงาบกวาตวาบกเวรณานุปัตติเวรณานุปัตตนากูชุเลยโซดากะขันธ์ซ้ามุกะตัตตะงากะตัตตะงากะขันธ์ซ้าดาหมอขันธ์ซ้าดากะเลยงามะหุงาบาผิดเลย ကွာတော့အဲ့ဒီငါရှိနေအဘိဓါဓမ္မနတ္တတွေလာမှာမို့လို့အခုစိတ်စိတ်တ္တနုပတ္တနာရှုခိုင်းနေဆိုတာကစိတ်ကလေးကိုပါဖြစ်တာလေတိအောင်ကြည်ခိုင်းတာကုသိုလ်စိတ်ဖြစ်လဲတိတာပါပဲအကုသိုလ်စိတ်ဖြစ်လဲတိတာပါပဲတချို့ကအမလေးအကုသိုလ်စိတ်ဖြစ်ဘယ်လိုသိမလဲလို့နောက်သိလာလိမ့်မယ်အကုသိုလ်စိတ်ဖြစ်အောင်မလုပ်ဖဲနဲ့ကိုအကုသိုလ်စိတ်ဖြစ်နေတာတွေသိတယ်နော်ဟုတ်လားတော်တော်ဆိုးတဲ
Korea, the Yaniga, Divaga, and Low Low Day. Adabi Tambazano, the Dimariga, Divaga, and Low Low Day. A Beza Domina de Yandigale, Hubega, and Low Low Day, two look to Lonely Jari, Sigurida, two look to Lonely Jari. Can you say that Lubatanale, shoot up me, what? Shoot us up, who do done a shoot up be? Sensare the bonnet, shoot up be. Bahawana maya, Yan look or a Yan Duja, but Loma, I said Luma Pane. Come at again, young boy, and do Dumano. Hola.
ကိုငါမပအောင်ပြောခဲ့တာကိုပဲဘာဝနာမယညာနဲ့ဘာညာပါညာနဲ့ရအောင်ဝိပဿနာညာနဲ့ရင်းတာအောင်တပြီတော့ဘလို့ချလိုက်မယ်သွားမလုံနဲ့အဲ့ဒီတပြီတော့မပါဘူးအဲ့ဒီငါမပါဘူးအဲ့ဒီလူမပါဘူးအခုကိုပဲဘ ဟုတ်လားဒါမျိုးတကယ်ညံပေါ်သွားရင်လက်ခံသွားပြီဘသူကခိုးလို့လှည့်ပြောပြောဒီလိုလှည့်ပြောပြောမယုံတော့ဘူးကာယဆိုတာပေါင်းထားတာဟိဝေဒနာဆိုတာခံစားတာဟိပေါင်းတာနဲ့လူနဲ့တခြားစီခံစားတာနဲ့လူနဲ့တခြားစီစိတ်ဆိုတာတူးလို့တူးလို့မှသိမှာပဲကောင်းတာလည်းသိမှာပဲမကောင်းတာလည်းသိမှာပဲဆိုတဲ့စိတ်ကလည်းဆိုတာတွေသိနေမှာပဲဆိုတာတွေဖြစ်ရင်လည်းသိမှာပဲကောင်းတဲ့စိတ်ကလည်းကောင်းတာတွေဖြစ်ရင်လည်း
we heard a D. Ada be Tamazan or the D, my Winnie and Loki, Baza, Dominant, Dang, Tamanubadana shoe. Kaya the Wolle Dwabi, Yo Bow. We do not Kanzada let Dwabi. Say that Dida let Dwabi, the Hogger Bibi, not let Dwabi. Dama, Dama Gushim was a Damasura Valley, Damasura, the Nale Luang Buena Tabo. Father Wolle, Peter Mabe, if you do look to look each other. ဒီနေရာမှာဓမ္မနုပသနာကိုတချို့ကနန္တရားလို့ပြောတယ်မဟုတ်ပါဘူးခန္ဓာ၅ပါးလုံးကိုဟောတယ်ဓမ္မဒုပ္ပခန္ဓာဝိရณะခန္ဓာသိညေခန္ဓာသင်္ခါရေခန္ဓာဝိညာဉ်နဲ့ခန္ဓာခန္ဓာ၅ပါးလုံးကိုတွေ့ရတယ်ခန္ဓာကိုတွေ့ရမှာလားခန္ဓာသဘောတွေ့ရမှာလားခန္ဓာသဘောဆိုတာဘာလဲသူ့လို့သူ့လို့နေတာပဲဇာတိဇရမရဏတွေရဲ့ခဲစားခြင်းကိုခံရလို့ဒါမှမဟုတ်ရင်ဘာမှအတိပ္ပယ်မရှိတာတွေဖြစ
ဖြစ်နေပြနေဖြစ်နေပြနေဘာမှသုံးမရတဲ့အတွက်ကြောင့်အဲ့ဒါကိုဘာလို့ခေါ်လဲခန္ဓာလို့ခေါ်တာခန္ဓာလေခန္ဓာအလုတ်လုတ်နေတယ်အာယတနာလေအာယတနာအလုတ်အာယတနာလုတ်နေတယ်ဓာလေဓာအလုတ်လုတ်နေတဲ့အတ္တနောတဘာဝံဓာရီတိတိဓမ္မောအတ္တနောတဘာဝံဓာရီတိတိဓာတုဆိုတော့ဓမ္မဆိုတာဒီဓမ္မနုပတနာရှုခြင်းသူတဘောသူလုံးနေကြတာပါကွာလို့သဘောပေါက်ရမှာလေသူတဘောသူလုံးတလုံးငါတဘောလေငါလုံးနေတာပဲမင်
ตัวเลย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 
Ragale, you're a little lonely, but I show the body beyond it. Now the body beg up, you in Leve, Akanzaragale, Kanzare, a little lonely, since I say that, did I let it alone? Lonely, my Madaragale, Madare, a little lonely, my Radiaga Leve, Yogi, a little lonely, my Pinagale, did it, I did it, a little lonely, my Loga, Jiha, good in the Luna, to Luchin Luna. Era de Mavi, Era de Mavi. ธรรมานุปัตตนาဆိုတာธรรมတွေကိုအကောင်လက်ညှိုးနဲ့ထောက်ပြီးဓာရမဓာရမဓာရမလို့ဓမ္မတွေကိုကိုယ်ကလိုက်ပြီးတော့မြင်အောင်ကြည့်ရမှာလားဓမ္မသဘောတည်အောင်ကြည့်ရမှာလားဓမ္မသဘောကဘာလဲသူသဘောသူဆောင်သူလို့သူလုံနေတာပဲဟုတ်လားကဲကိုယ်တဲ့သဘောကလေနားတဲ့သဘောကလေကိုယ့်ကိုမအိုခြင်းမအိုတဲ့နိရှာမနာခြင်းမနာတဲ့နိရှာဘောတည်တဲ့သဘောကလည်းသူ့လိုသူ့လုံးမှာမတည်ခြင်း မတည်လို့နီးရှာပေါ့ကတရားထိုင်တဲ့ညောင်းနဲ့ကညောင်းတာကလည်းညောင်းနဲ့အလုပ်လုပ်တာကိုညောင်းညင်ဆက်ထိုင်ပေါ့မညောင်းညင်လေမညောင်းနဲ့နီးရှာပေါ့ကကျင်တယ်ကျင်တာကလည်းကျင်တဲ့အလုပ်လုံနေမှာပဲငါကျင်တာလားသူ့ဟာသူလုံတာလားငါနာတာလားသူ့ဟာသူလုံတာလားသူ့ဟာသူလုံနေတာပဲဒီဓမ္မတွေကငါဆိုတဲ့ကောင်ကတကယ်အသိဉာဏ်နဲ့ဉာဏ်ပါလို့ရှင်နာမနာသိရင်မနာသိရင်မနာအောင်နေပေါ့မကျင်သိရင်မကျင့်အောင်
ตัวรู้เช่นนั้นรู้เล่าหนีจ้าด่าตัวรู้พิชเช่นนั้นรู้พิชหนีจ้าด่าตัวรู้ป้อเช่นนั้นรู้ป้อหนีจ้าด่าเร่โลกอาจิมาชีดมีอาดมาดีอาลงชงไนอะไรแบบว่าตัวรู้เช่นนั้นรู้เล่าหนีด่าตัวพิชเช่นนั้นรู้แต่เมื่อเดียบลูอาทุ่มเลยกายด้วยอังชูเวรนาด้วยอังชู
Say that, do it on shoe. The man, do it on shoe. Shoe, Mala, Miamala. Miamma. Shoot it, shoot it, so that he, me on light shoe to Yanama, whom me and I net the deal with the onion ball, Loama. Hola. Alone, no, shoe, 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 shoe net. Oh, Paji was a belong out of the looking. They hope Paji was a belong out. Yaman, I'm a babu, Bahama, I'm a meme. Sanji like Zablon Janian, they do like Valore. Sanji like Sanders of Lone at a quarter ball. Tatu had to hold up with him, you know, Zablon, no, you know, you know, guy. BB his or think I did. Jock Helone Jada to Malona. Sanjay Jock Helone Jado. To do really, Kelone, really. Anyway, we better not so that I shoot, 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 so that I hey, go have got the Dewey and Yan, and Sima Babin, Yan be Zablon Pay Chadalo. Lodu Miabu. เออลูกกูๆได้กูก็ฮอดากะซะบะลงเมฮอดากะจောက်แค่เวฮอดากะเมยจีแค่เวฮอดากะซั่นเวฮอดากะซะกวยเวโลติจิงเนี่ยสิมองเนี่ยตัวบาตะมาเลยเมมันตะมาเอลูตะยามามิวโมโลบาเนตะมาเลยญานเนตะเดสุเรสุเรโซดาเดชุไนเนญานเพ่อองจูซาสุเรสุเรโซดาเดชุไนเนญานเพ่สีไนเนตะติเพ่อองจูซาสุเรสุเรโซดาเดชุไนเนญานเพ่ไนอองวะริยะ จุษาเดตริผิดบะสิวริยะผิดบะสิญานผิดบะสิวริยะผิดสีดาดิภาวนาตติผิดสีดานิภาวนาญานผิดสีดานิภาวนาเอ้อดาโกบาวีติภาวนาบาวีติปวาสีเดลุขอปวาเดปวาเดสุดาบาละผิดสีดาตริลีดิผิดสีดาวริยะลีดิผิดสีดาญานลีดิผิดสีดาเอ้อดาโกบาลุขอดาเดภาวนา ဒါမြင်မဟာသတိပ္ပဏနာတုတ်ကြီးတစ်ခုလုံးကိုလိုရင်းတူရှင်ပြောပါဘာဝနာအနေနဲ့ဆိုရင်တော့တတိကိုဖြစ်စေဇံွယ်ဝရိယကိုဖြစ်စေဇံွယ်ပညာဉာဏ်ကိုဖြစ်စေဇံွယ်တဲ့အဲ့လိုဆိုရင်မင်းတို့ဘာဝနာဖြစ်ပြီတဲ့။ကာယတွေ့အောင်ရှုလို့မမြင်ပါဘူးတဲ့။ကာယတွေ့အောင်ကြည့်လို့မမြင်ပါဘူးတဲ့။အဲ့ဒီဘာဝေတိဖြစ်စေတတိဝရိယဉာဏ်ဖြစ်စေလို့တကယ်မြင်နိုင်တဲ့ဉာဏ်မျက်မှန်
ตัวเปาะลําดิดังนี้ตะดิพี่อ๋องลุวริยะพี่อ๋องลุญญ์พี่อ๋องลุอะหุไดอํามันไดเมียนไหนติไหนเนี่ยญญ์พี่อ๋องสุอะหุไดอํามันไดเมียนไหนเนี่ยตมะดิพี่อ่ะมาบ่อะหุไดอํามันไดเมียนอ่ะเมตมะดิส่วนจาๆตมะดิล่ะเฉ็ดๆเฉ็ดๆติเดตมะดิล่ะดังนี้เฉ็ดๆเฉ็ดๆตมะดิพี่อ๋องส่วนเนี่ยเฉ็ดๆเฉ็ดๆกูว่าตมะดิพี่อ๋องสึกกะดิจีๆนี่บ่ ချက်ချင်းချက်ချင်းတမာတိဖြစ်အောင်ဆိုရင်တဲ့ချက်ချင်းချက်ချင်းကိုကတမာတိဖြစ်အောင်စိတ်ကလေးကြည်ကြည်နေပေါ့ချက်ချင်းချက်ချင်းဆိုတာခဏတိုင်းခဏတိုင်းခဏတိုင်းလောလောပြောလိုက်အချိန်မယွေးပေါ့အလုံးမယွေးပေါ့နေရာမယွေးပေါ့အမှုရာဣရိယာဘုမယွေးတဲ့အမြဲတမ်းဗာလေးရှိနေရမှာလေတမာတိလေးရှိနေရမယ်တတိလေးရှိနေရမယ်ဝရိယလေးရှိနေရမယ်အဲ့ဒီတတိဝရိယတမာတိတမာဟိတောတမာတိမက်ခင်ရှိတဲ့အခါမှာဉာဏ်
ချက်ချင်းပို့နေကြတဲ့ကောင်းတွေတည်တယ်ချက်ချင်းချက်ချင်းဆိုတဲ့ဟုတ်တဲ့သဘောလည်းတည်တယ်ချက်ချင်းချက်ချင်းဆိုတဲ့မှန်တဲ့သဘောလည်းတည်တယ်အဲ့ဒါကိုယထာဘူတညံလို့ခေါ်ပါတယ်အဲ့ဒီယထာဘူတံပဇာနာတိဆိုတာဒီချက်ချင်းသိနိုင်တဲ့တတိဝရိယတမာတိရှိတဲ့ပုဂ္ဂိုလ်အတွက်တမာတိမဂ္ဂင်ရှိတဲ့ပုဂ္ဂိုလ်အတွက်ယထာဘူတံချက်ချင်းချက်ချင်းဖြစ်နေကြတယ်ချက်ချင်းချက်ချင်းပြောင်းန
ဒီဘက်ကအလုတ်လုတ်တယ်အဲ့ဒါယထာဘူတညံဝိပဿနာညံပါပဲဟုတ်ပြီနော်ဒါမြန်တတိပဋ္ဌာန်၄ပါးကာယရှုမလားဝေဒနာရှုမလားစိတ်ရှုမလားဓမ္မရှုမလားကြုံရရှုမလားဆိုရင်ကြုံရရှုဘာလို့ရှုမယ်တော်မလုံးနဲ့တဦးစရိုင်းမတူလို့ကာယရှုတဲ့သူကရှုနိုင်တယ်ဝေဒနာရှုနိုင်တဲ့သူကရှုနိုင်တယ်အာဓမ္မရှုနိုင်တဲ့သူကရှုနိုင်တယ်စိတ်ရှုနိုင်တဲ့သူကရှုနိုင်တယ်လို့ဒီလိုခေါ်တော့လေပဲကိုယ်တ
ကိုယ်တိုင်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 ကိုယ်
ဒီဘက်ကအလုတ်လုတ်တယ်အာတာပိတံပဇာတော့တတိမာရိကဒီဘက်ကအလုတ်လုတ်တယ်အာတာပိတံပဇာတော့တတိမာရိကဒီဘက်ကအလုတ်လုတ်တယ်ညံကိုအတော့မချတာပေါ့ဘယ်ဘက်လက်ကလည်းကင်လို့ရတာပါပဲညာဘက်လက်ကလည်းကင်လို့ရတာပါပဲဒါပေမဲ့ဘယ်တန်ညာတန်ကွာတာပေါ့ဟုတ်လား
ဟိုညာတန်ဟိဆိုညာအတုံးညာညာဘက်အတုံးညာတယ်ပေါ့ဘဲအတုံးညာတယ်ပေါ့ဒါပေမဲ့နှစ်ခုလုံးကတော့သုံးလို့ညာတာပါပဲတဲ့အဲ့လိုလိုပဲညာအတုံးညာတဲ့ပုဂ္ဂိုလ်ကြတော့ဝေဒနာတို့ဓမ္မတို့တွေ့တယ်ဟုတ်ပြီနော်အဲတတိတို့တမာတိတို့ဝရိယတို့အတုံးညာတဲ့သူကြတော့ကာယတို့စိတ်တို့တွေ့တယ်ဆိုတော့ဒါကြောင့်မို့ဥစဉ်တို့ကကာယရှုဟိဝေဒနာရှုဟိဓမ္မရှုဟိစိတ်ရှုဟိလို့ဘလို့မှတခုတည
ကိုအာကိုရံနဲ့သူ့လက်ရောရလက်ရောရညံဆိုတာပေါ်ပါလေတဲ့ကာယနုပတနာညံပေါ်ခြင်းပေါ်မယ်ဝေဒနာနုပတနာညံပေါ်ခြင်းပေါ်မယ်စိတ်ဓာတ်နုပတနာညံပေါ်ခြင်းပေါ်မယ်ဓမ္မနုပတနာညံပေါ်ခြင်းပေါ်မယ်တဲ့ဘာပဲပေါ်ပေါ်ဝိနည်းရလောကီအဘိဇာဒေါမနတံအဘိဇာနဲ့ဒေါမနတံလောဘဒေါသကိလေသာကတော့ကွာတာပဲတဲ့လောလောပြောရင်ငါကွာတယ်ပေါ့လောလောပြောရင်ကိုထင်ထားတာတွေကွာတာပေါ့ဟုတ်လား အဲ့တော့ကိုထင်ထားတာတွေတစ်ခုမှမဟုတ်ဘူးလို့သဘောပေါက်ကြတဲ့ကထင်တိုင်းကျဲတဲ့ပုထုရှင်သဘာဝလွတ်သွားပြီတဲ့ထင်တိုင်းကျဲတတ်တဲ့မိစ္ဆာဒိဋ္ဌိကလွတ်သွားပြီတဲ့ဘာလို့ယထာဘူတညာနာတဒနာလို့ခေါ်တဲ့အမှန်တိုင်းမြင်လို့တဲ့ဟုတ်ပြီနော်ကဲအဲ့လို့ဆိုစိတ်ထဲကျင့်နေမလားဟုတ်ပြီနော်ဒါမျိုးတတိပဋ္ဌာန်၄ပါးလို့အမလီတတုံလုံးကိုတော့ဟောလို့မနိုင်တော့ဘူးအဲ့လိုရင်းတူ
Eddie, the degree at the Mali, Pinya, the Rari, Pisilu, Bawana, Edelu, Pisil, Akama, Loba, Doda, Visa, Domana, so they kill it out, Usude, Gono, Piaguasi, Vade, Piaguasi, Vade, Gongasi, Vade. Balu, Edelum, the degree and Yan, she beat up, Gongan, and Alessway, a man dying a whole dango, mean I know. Eddie, a man dying a whole dango, Sodaga, Gayaga, soup bound at the bo. Udanaga, Kanzada, the Bongane, Bamam sign. စိတ်ကလည်းတိတတ်တဲ့သဘောငါနဲ့ဘာမှမဆိုင်ဘူးဓမ္မတွေကလည်းတုတ်လို့သူလုံနေတယ်ငါဝင်ရှုပ်လို့မရဘူးလို့တကယ်သဘောပေါက်သွားရင်နိဗ္ဗာန်ဆိုတာမကြပါဘူးနိဗ္ဗာန်ဆိုတာမဝေးပါဘူးနိဗ္ဗာန်အတွက်ရမရပါမလားလို့သနုစနောင်ဖြစ်เสียရလေမလိုပါဘူးတဲ့ဒါကြောင့်မိမိတို့တတွေ့သည်လူရင်းတူရှင်းဆိုတဲ့မဟာတတိပဋ္ဌာနတုတ်ရဲ့ဥဒေတာလေးကိုစိတ်ပါဝင်စားစွာဘဟုတုတ္တဉဏ်ရှိရှိ
ဒီဘက်ကအလုတ်လုတ်တယ်အာတာပိတံပဇံတော်တတိမာရိကဒီဘက်ကအလုတ်လုတ်တယ်အာပြပြဒီလေအကျိုးပေးခံစားစံစားနိုင်ရပါစေအဲ့ဒီကတဆင့်အဒံထက်သာလုံးနဲ့မဉ္ဇဉ်ဖုန်ဉဏ်နေရပြီးတော့နိဗ္ဗာန်ချမ်းသာကိုလေလျင်မြန်ထုတ်ချောက်ရရောက်နိုင်တဲ့သူတော်ကောင်းတွေဖြစ်ကြပါစေကုန်သတည်း